སྐུ་འགྱུར་བ་མེད་པ་བླ་མའི་སྐུ། གསུང་འགག་པ་མེད་པ་བླ་མའི་གསུང་། ཐུགས་འཁྲུལ་པ་མེད་པ་བླ་མའི་ཐུགས། བླ་མའི་སྐུ་གསུང་ཐུགས་ལ་ཕྱག་འཚལ་ལོ། འཁོར་བའི་ཚ་གདུང་སེལ་བའི་བསིལ་བྱེད་མཆོག། གསུང་རབ་གངས་རིའི་ངོ་ལ་ལྟ་འདོད་ཀྱང་། རྣམ་གཡེང་ལེ་ལོས་དང་དུ་བཅིངས་ལགས་པས། མྱུར་མགྱོགས་ཐུགས་རྗེས་གཟིགས་ཤིག་འཇམ་པའི་དབྱངས། སོང་པ་སང་ན་ད་དེ་རིང་དེ་ནེ་ག་ཁེ་ཏེ་ན་ང་དང་དེ་ནེ་བཤེས་པའི་སྤྲིངས་ཡིག་ཤོ་ལོ་ཀ་56་པའོ་ཞུ་ཅེས་ནོག། སོང་པ་སང་ན་ད་ཤོ་ལོ་ཀ་56་པའི་ནང་དེ་ནེ་ག་ལུས་མཐའ་ཐལ་བ་མཐའ་སྐམ་མཐར་འདྲུལ་ཞིང་། ཐ་མར་མི་གཙང་སྙིང་པོ་མ་མཆིས་པར། རྣམ་པར་འཇིག་རྟེན་བསྙགས་པར་འགྱུར་བ་སྟེ། སོ་སོར་དགེ་ཆོས་ཅན་དུ་མཁྱེན་པར་མཛོད་གསུངས་སེ་འདུག་ལེ། སོང་པ་སང་ན་ད་དང་ཁེ་ཏེ་ན་ང་དང་ཨི་ཀ་ན་དེ་ནེ་ཚེ་མི་རྟག་པ་ཡིན་དང་སྐོར་ལ་གསུངས་ཏེ་ང་དང་ཚེ་ལ་མ་ཆགས། ག་ཚེ་ལ་ཆགས་ན་བདེན་པ་ང་དང་ཐར་པའི་གོ་འཕང་ཐོབ་ཅེས་སི་ལམ་བསླབ་པ་གསུམ་གྱི་ཉམས་ལེན་ག་ད་དེ་ན་ཙོགས་ལ་དེ་ནེ་ག་ལྷག་པའི་བསླབ་པ་གསུམ་གྱི་ཉམས་ལེན་རྣམ་པར་དག་པ་ཞིག་ཡོང་ཉན་ན་མ་ནོག། དེ་ན་ཡང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་རྒྱུ་ཡོད་ནའང་མེད་ནའང་བདག་མེད་པའམ་གནས་ལུགས་མཐར་ཐུག་པའམ་ཡང་དག་པའི་ལྟ་བ་མཐར་ཐུག་པ་དེ་རྟོགས་པའི་སྒོ་ནས་ག་ལམ་དབུ་མ་ལ་ཞུགས་ཉན་ན་མ་ནོག་ཟེར་མཁན་ནི་སྐོར་ལ་གསུངས་ཡིན་ཅིག་དང་ཡོངས་པ་སང་ན་ད་དེ་ན་ཁག་ཅན་ཅི་ཆེད་ཀྱག་ཟེར་ན། ཚེ་ལ་མ་ཆགས་པ། ག་ཚེ་ལ་མ་ཞེན་པ། ཚེ་ཡང་ག་ཟུག་མ་ཞེན་ན། ཚེ་མི་རྟག་པའམ་ཡང་མེད་ན་ནི་ཚེ་ག་ངེས་པ་མེད་མཁན་པོ་བསམ་སྟེ་ག་དུས་ཚོད་ཉུང་ངུན་ཅིག་ཡིན་ན་ཡང་དེ་བོ་དོན་དང་ལྡན་པ་ཞིག་དང་དུས་ཚོད་ཉུང་ངུན་ཅིག་ཡིན་ན་ཡང་ང་ག་ཁེ་ཏེ་ན་མི་ཚེ་ཁེ་ཏེ་ན་ཟླ་གཅིག་རིང་ན་ཡང་འདྲ་ལོ་གཅིག་རིང་ན་ཡང་འདྲ། ཞག་མ་བདུན་རིང་ན་ཡང་འདྲ་དེ་ན་ཁེ་ཏེ་ན་དོན་མེད་མཁན་ནི་བྱ་བ་དང་དོན་མེད་མཁན་ནི་ལས་ལ་མགོ་འཐོམས་སེ་མ་འདུག་ག་ཚེ་འདི་ཕྱི་གཉིས་ཀ་ལ་ཕན་པའི་ལས་ལ་བརྩོན་ཅེས་དང་། རང་གཞན་ཚང་མ་ལ་ཕན་པའི་ལས་ལ་བརྩོན་ཅེས་སི་ཕི་ལ་ག་ཚེ་ནི་ནོད་མང་རླུང་གིས་བཏབ་པ་ཡིས། ཆུ་ཡི་ཆུ་བུར་བས་ཀྱང་མི་རྟག་ན་ཟེར་ཅིག་ག་ཁེ་ཏེ་ན། ག་ནམ་ཤི་ཅེས་ལ་ངེས་པ་མེད། ཤི་ཅེས་པོ་ཁེ་ཏེ་ན་ད་གན་ཊ་གཅིག་གི་སྟིང་ནེ་ང་དང་མི་ཡོང་ཟེར་ཅེས་པོ་ཁེ་ཏེ་ན་ང་དང་སུའང་གདེང་ཚོད་མ་ན་མེད་ཀྱག་ལེ། ཨིན་ན་ཟུག་གི་ང་དང་འཇིག་རྟེན་མི་ཡུལ་འཇིག་རྟེན་འདི་ནང་ག་མི་དྲག་པོ་ཞིག་ཡིན་འགྲོ་ག་མི་དཔོན་པོ་ཞིག་ཡིན་འགྲོ་ག་མི་དབང་ཅན་ཞིག་ཡིན་འགྲོ། ང་ཐོ་རས་ཨང་བ་ཆེད་ནང་ལ་དེ་རུ་ཆེད་ཐོ་རས་ལས་པོ་དུས་ཅོ་ཅེས་ཡིན། ནང་ལ་ལས་པོ་དུས་ཅོ་ཅེས་ཡིན་ཟེར་ཅིག་ང་དང་ཐག་གཅོད་ཅོས་ཏེ་རང་གདེང་ཚོད་ནན་ཏེ་དེ་ག་ན་ག་ང་དང་ལས་འགུལ་ཅོ་མཁན་མང་པོ་ཡོད་ཀྱག་ད། འོ་ད་གན་ཊ་གཅིག་གི་སྟིང་ནེ་ང་ཤི་ཡ་མེད་ཟེར་མཁན་ནི་གདེང་ཚོད་པོ་ཁེ་ཏེ་ན་ང་དང་སུ་དང་སུ་ལ་བཏང་ཉན་ཅེས་མེད་ཀྱག་ལེ། འོ་སོང་པ་སང་ན་ད་ང་དང་དེ་ག་ན་ཁེ་ཏེ་ན་བདེན་པ་ཚེ་མི་རྟག་པ་ཡིན་པ་ཧ་གོ་སྟེ་སྟིང་ནེ་བདེན་པ་ད་དེ་ནེ་ག་རང་གི་ཚེ་ཙམ་ཞིག་རིང་ནང་དེ་ན་ལུས་མཁན་པོ་དོན་དང་ལྡན་པ་ཞིག་དང་ཡང་དག་པ་ཞིག་དང་ཆོས་དང་མཐུན་པ་ཞིག་ཡིན་ན་ཁྱོང་དགོས་ཅེས་པོ་ཁེ་ཏེ་ན་མདང་ཡིན་ང་དང་ཤོ་ལོ་ཀ་55་པའི་བསླབ་བྱ་བ་ནོག། ད་དེ་རིང་དེ་ཀ་ཚེ་མི་རྟག་པ་ཡིན་པར་མ་ཟད་དག་ས་ང་དང་འདི་ཀ་ན་ཐོབ་སྟེ་ཡོད་མཁན་ནི་ལུས་པོའང་ཡང་མེད་ན་གཟུགས་པོ་དེའང་མི་རྟག་པ་ཡིན་ནོག་ཟེར་མཁན་ནི་སྐོར་ལ་གསུངས་པ་སང་ན་ད་དེ་མི་རྟག་པ་ཡིན་ནོག་ཟེར་མཁན་པོ་ཅིག་ད་དེའོ་ང་དང་འཇིགས་སྣང་སྐུལ་ཏེ་མ་ནོག། ཧ་ལེ། འཇིགས་སྣང་སྐུལ་ཏེ་མ་ནོག། དེའོ་ང་དང་ཚེར་ཀ་སྟན་ཏེ་མ་ནོག། འོ་དེའོ་ང་དང་དེ་ནེ་འཇིགས་ཞུགས་ཏེ་མ་ནོག། འོ་ཚེ་མི་རྟག་པ་ཡིན་ན་ཚེ་མི་རྟག་པ་ཡིན་མཁན་པོ་ལུས་མི་རྟག་པ་ཡིན་མཁན་པོ་ཁྱེད་རང་ཧ་གོ་སྟེ་ཡོད་ན་ལུས་ལ་ཆགས་ཞེན་ཡོང་ང་མ་ནོག། ལུས་ལ་ཆགས་ཞེན་ཡོང་ང་མེད་པ་སང་ན་དེ་ཀ་ན་ང་དང་ཤི་ཅེས་ཨིད་ཏུ་ཡོང་ང་ནོག། ག་ང་དང་མི་ང་དང་སྟུར་རྒྱུ་ན་མོལ་འདུག་བ་ལེ། མ་ན་ཤི་ཅེས་མ་དྲན་མཁན་ནི་མི་ཞིག་འདུག་པ་ཟེར་མཁན་ཅིག་ག་མི་སེམས་ནག་ཡོད་མཁན་རྩོག་པོ་ཅོ་མཁན་བྱ་བ་ངན་པ་དང་སྡིག་པ་མི་དགེ་བའི་ལས་དང་འདྲེས་ཏེ་ལས་ཅོ་མཁན་ནི་མི་ཚང་མ་ལ་ང་དང་ཅི་ཞིག་ཤི་ཅེས་མ་དྲན་མཁན་ནི་མི་ཞིག་འདུག་པ་ཟེར་མཁན་པོ་ཟེར་འདུག་བ་ལེ། འོ་ཡིན་ན་ཡིན་ནོག་ལེ། ག་ཤི་ཅེས་དྲན་ཏེ་ཡོད་ན། ལུས་མི་རྟག་པ་ཡིན་པ་དྲན་ཏེ་ཡོད་ན་ལུས་ལ་ཆགས་ཞེན་ཡོང་ང་མེ་ནོག། ནང་ཁང་པ་ལ་ཆགས་ཞེན་ཡོང་ང་མེ་ནོག། རྒྱུ་ནོར་ལོངས་སྤྱོད་ལ་ཆགས་ཞེན་ཡོང་ང་མེ་ནོག་ལེ། ད་དག་ས་ང་དང་ཚང་མ་ཁེ་ཏེ་ན་ཨིན་ན་ཟུག་གི་རང་རྣམ་དཔྱོད་རིག་པ་ག་སློབ་སྦྱོང་ཙམ་ཞིག་དྲག་པོ་ཡོད་ན་ཡང་དེ་ཚང་མ་བདེ་མོ་གི་ནང་བཀོལ་མ་བཅུག་ཅེས་པོ། དེ་ཚང་མ་བཟང་པོ་གི་ནང་བཀོལ་མ་བཅུག་ཅེས་པོ། དེ་ཚང་མ་དགེ་བའི་ཕྱོགས་ལ་བཀོལ་མ་བཅུག་ཅེས་པོ་ཅི་ནོག་ཟེར་ན། ང་དང་ལུས་ལ་ཆགས་ཏེ་ལུས་ལ་ཞེན་ཏེ་ཚེ་ཡ་ཞེན་ཏེ་ཚེ་ཡ་ཆགས་ཏེ་རང་གི་གཉེན་ཕྱོགས་པ་དེ་ནང་རང་གི་ཚེ་དང་ཚེ་ རིང་མོ་ཡོང་ཅེས། ལུས་བདེ་ཐང་ཡོང་ཅེས། གཉེན་ཉེ་དྲུང་ཚང་མ་ལ་རང་མཐུན་རྐྱེན་ཕུན་སུམ་ཚོགས་པ་ཡོང་ཅེས་སི་ཕི་ཡ། འོ་སྡིག་པ་ན་འདྲེས་པའི་ལས་ཅོ་ན་ཅོ། མགོ་སྐོར་ལ་ཆ་ནང་ཆ། འོ་གཞན་ལ་སྡུག་བསྔལ་ཡོང་ན་ཡོང་ཛ་སང་མ་ལྟ། རང་དང་རང་གི་ནང་མི་རང་གི་གཉེན་དྲུང་གཅིག་པོ་ལ་སེམས་པ་ཆགས་ཏེ་ལས་ཅོ་ཡིན་འདུག་པ་སང་ན་བདེན་པ་རང་ད་ང་དང་སྡིག་པ་མི་དགེ་བ་སྣ་ཚོགས་པ་ཞིག་བསགས་ཏེ་ཡོད་མཁན་པོ། ད་ང་དང་ཚང་མ་མཁྱེན་དགོས་ཤེས་ན་ཁག་ཅན་ཅི་ནོག་ཟེར་ན། ད་དེའོ་ཁྱེད་དེ་ན་འོ་ན་སངས་རྒྱས་བཅོམ་ལྡན་འདས་དང་དཔལ་མགོན་འཕགས་པ་ཀླུ་སྒྲུབ་ལ་སོགས་པའི་ནཱ་ལེནྡྲའི་པཎ་གྲུབ་17དང་བོད་ཀྱི་མཁས་པ་པཎྜི་ཏ་རྣམས་དང་། རང་གི་དགེ་བའི་བཤེས་གཉེན་དང་དྲིན་ཅན་རྩ་བའི་བླ་མ་རྣམས་ཀྱིས་ང་དང་ཨ་ཅི་དབང་བཏང་སྟེ་བཀའ་སྩལ་ཏེ་ནོག་ག་ཟེར་ན་མ་ནོག་ག་ལེ། དེ་ང་དང་རང་ནང་རང་ཨེ་སང་ཙ་པིག་བརྟག་དཔྱད་ཅོ་ན་ཤེས་ཉན་ཅེས་འདུག་ག་ལེ། འོ་ད་ང་དང་རང་ནང་རང་ཙ་པིག་བསམ་བློ་བཏང་སྟེ་བདེན་པ་སློབ་སྦྱོང་ཡོད་མཁན་རྣམ་དཔྱོད་ཡོད་མཁན་ནི་མི་ཞིག་གིས་བསམ་བློ་བཏང་ན་དེ་ཚང་མ་ཁྱེད་དེ་ན་བདེན་པའི་གནས་ཚུལ་ཞིག་ང་དང་དངོས་པོའི་གནས་ཚུལ་ཞིག་འདུག་མ་གཏོགས་དེའོ་ཁྱེད་དང་ཨིན་ཅི་མིན་ཅི་ཆོས་སི་ནང་གསུངས་མཁན་ཡིན་ནོག་སངས་རྒྱས་སི་བཀའ་ནོག་ཟེར་མཁན་པོའི་ཀ་ང་དང་སྐྱལ་དགོས་ཤེས་ཅང་མི་ནུག་ག་ལེ། ཧ་ལེ་ག་མི་ཞིག་རང་གཟུགས་པོ་ཨ་ཆགས་ཏེ་ཡོད་འགྲོ། རང་གི་ཚེ་ཨ་ཆགས་ཏེ་ཡོད་འགྲོ། རང་རྒྱུ་ནོར་ལོངས་སྤྱོད་ལ་ཆགས་ཏེ་ཡོད་ན་ཁོས་ཁྱེད་དེ་ན་ཁོ་རང་ང་རྒྱལ་ལ་ཡོང་ཅེས་ན་ཁོ་རང་ང་དོན་དག་ག་ལས་ཅི་ནང་ཅི་ཞིག་ཅོ་རུག་ད་དེ་ལས་པོ་དེ་ཚང་མ་ཅོས་ཅོས་ཅོས་ཏེ་ན་གཞན་ལ་འཛིང་མོ་བཏང་དགོས་ས་བཏང་། ཧམ་པ་བཤད་དགོས་ས་བཤད། ཕྲ་མ་བཀོལ་དགོས་ས་བཀོལ། རྫུན་བཏང་དགོས་ས་བཏང་བཏང་བཏང་སྟེ་ན་མཐའ་མའི་ཀ་ཁོ་རང་ག་རུ་སླེབས་འདུག་ད་ང་དང་རང་ནང་རང་ཙ་པིག་བསམ་བློ་བཏང་དང་། ཐོ་རས་ཞག་ཞིག་གི་ཞག་ཞིག་ན་ང་དང་ཤི་མ་ཤི་ཡ་འདུག་ཉན་ཅེས་ཤིག་ཡོད་པིན་ན་ད་ཅི་ཡང་འགྲོ། ཟུར་མོ་མ་ཡོང་བ་འདུག་ཉན་ཅེས་ཤིག་ཡོད་པིན་ན་ད་མ་ན་ཙམ་ཐད་ཐད། འོ་རང་གཉེན་དྲུང་པོ་དང་དེ་ཚ་བོ་ཚ་མོ་དང་ཕྲུ་གུ་ནང་འབྲལ་མ་ཉན་ན་འདུག་ཉན་ཅེས་ཤིག་ཡོད་པིན་ན་ད་འགྲོ། འོ་ད་ཐོ་རས་ཞག་ཞིག་གི་ཞག་ཞིག་ན་རང་དེ་ཚང་མ་བོར་ཏེ་རང་གི་སྔས་མགོའི་མདུན་ལ་འཁོར་ཏེ་ཡོང་མཁན་ནི་དེ་ཕྲུ་གུ་ནང་དེ་ཚ་བོ་ཚ་མོ་ནང་དེ་ཚང་མ་ངུ་མང་བཏང་ཡིན་འདུག་སྟེ་རང་ད་ཅོ་ཅེས་མེད་ཅང་མེད་པ་སང་ན་ངུན་མཐའ་མའི་ཀ་སྲོག་དང་བྲལ་ཅེས་ཤིག་གི་དུས་ཚོད་ཅིག་ཤར་འདུག་ག་ལེ། དག་ས་ང་དང་ལུས་ལ་གཟུགས་པོ་ལ་སྤོས་སི་མེ་ཙམ་ཞིག་ཡང་ག་ཐུག་ན་ཀུ་ཅོ་ཀ་ལིང་ཤོར་ཅེས་སི་ག་ང་ཏི་གཟུགས་པོའང་ཐོ་རས་ཁྱེད་དེ་ན་འོ་ད་ག་ཤིང་ངི་ཀ་བཏང་སྟེ་མེ་སྲེག་ཅེས་སི་དུས་ཚོད་ཅིག་སླེབས་འདུག་ག་ལེ། འོ་ད་དེ་རིང་ཡིན་དེ་ཀ་ན་ཁྱེད་དེ་ན་ང་དང་བདེན་པའི་བསླབ་བྱ་བོ་ཁྱེད་དེ་ན་ད་ཅི་གསུངས་ཏེ་ནོག་ཟེར་ན་ལུས་ལ་ཆགས་ཞེན་མ་ཅོ་ཨ། ལུས་ལ་ལུས་ཀྱི་དོན་དག་ག་སྡིག་པ་མི་དགེ་བ་མ་བསགས་ཨ། འོ་ད་བདེན་པ་དག་ས་ང་དང་ཐོབ་སྟེ་ཡོད་མཁན་ནི་འདི་དལ་འབྱོར་གྱི་མི་ལུས་རིན་པོ་ཆེ་ནང་བཞིན་ཙོགས་པོ་ཡང་མིན་ན་དལ་འབྱོར་གྱི་ལུས་རྟེན་ཁྱད་པར་ཅན་དེ་བདེན་པ་བཟང་པོ་དགེ་བའི་ཆོས་སི་ནང་བཀོལ་ཏེ་འདི་བ་སྙིང་པོ་ཡོད་མཁན་ཅིག་ཅོས་མོལ་ཏེ་ནོག་ད། ད་འོ་ན་ལུས་མི་རྟག་པ་སྐོར་ལ་གསུངས་ཏེ་ན་ད་དག་ས་རྩ་བའི་ཚིག་པའི་ནང་ཁྱེད་དེ་ན་ལུས་ཐ་ཐལ་བ་ཐ་སྐམ་ཐ་བྲུལ་ཞིང་། ཐ་མར་མི་གཙང་སྙིང་པོ་མ་མཆིས་པར་གསུངས་ཏེ་འདུག་ག་ལེ། སོང་པ་སང་ན་ད་ང་དང་གཟུགས་པོ་འདི་ཧ་ལེ་དག་ས་ང་དང་ཐོབ་སྟེ་ཡོད་མཁན་ནི་འདི་གཟུགས་པོ་འདི་ཟེར་ཏེ་ནོག་ད་ཧ་ལེ་བདེན་པའི་ག་ཁྱེད་དེ་ན་ག་ཁྱེད་དེ་ན་ཐ་མ་ཐ་མ་ཧ་ལེ། ཐ་མ་ཐ་མ་ཅི་ཆ་རུག་ཟེར་ན་ད་ང་དང་ཤི་སྟེ་ན་མེ་ཡ་སྲེགས་ཏེ་ཐལ་བ་ཞིག་ཡ་གྱུར་འདུག་མ་གཏོགས་ཡང་ཅང་མི་ནུག་ཟེར་ཏེ། ཧ་ལེ་དེ་ན་ཙོགས་ལ་ཡང་ང་དང་ད་མི་གཟུགས་པོ་ཤི་སྟེ་ན་ང་དང་གྲོངས་ཏེ་སྟིང་ན་ང་དང་གཟུགས་པོ་དེའི་ལུས་པོ་ཁྱེད་དེ་ན་མེད་མཁན་ཅོ་ཅེས་ལ་ཐབས་ལམ་མང་པོ་ཞིག་ཡོད་ཀྱག་འོ་ད་ང་དང་ལ་དྭགས་སྔོན་ལ་ཡིན་ན་ནི་མང་ཆེ་མེ་ཡ་སྲེགས་པ་སང་ན་ད་ཅི་ཡ་གྱུར་ར་ནོག་ཐལ་བ་གྱུར་ར་ནོག་ཟེར་ཏེ། ཧ་ལེ། ཡང་ཡུལ་མང་པོ་ཞིག་གི་ལུགས་སྲོལ་ལ་ནི་མ་ན་མི་མེད་ཚེ་ནི་ལུང་སྟོང་དེ་ཟུག་ག་མ་ན་ཐ་རི་ཅི་དོང་ང་ག་ཨ་ཟུག་གོ་ཁྱེར་ཏེ་ན་བོར་བཏང་ཡོད་ཀྱག་སོང་པ་སང་ན་རླུང་པོ་ཕོག་ཉི་མ་ཕོག་སྟེ་སྐམས་ཏེ་ཁོ་རང་ཅང་མེད་མཁན་ཅིག་ད་སྐམས་ཏེ་སྐམས་ཏེ་སྐམས་ཏེ་འོ་དེ་ཟུག་གི་མ་ན་རི་མཐོན་པོ་རླུང་པོ་ཕོག་ས་ཉི་མ་ཚན་ཏེ་ཕོག་ས་ཅི་དོང་ང་ཁྱེར་ཏེ་ཡོད་པ་སང་ན་འབུ་ཚིགས་ཅི་དོང་ང་བཏབ་མ་བཅུག་ག་འོ་ཟུག་གི་མཐོན་པོ་ཨ་ཁྱེར་ཏེ་བོར་པ་སང་ན་ཐ་མ་ཐ་མ་སྐམས་ཏེ་ནང་ཅང་མེད་མཁན་ཆ་སོང་པ་སང་ན་ཅི་སོང་། ཐལ་བ། ཧ་ལེ་ཐ་མ་ཅི་ཡ་གྱུར་འདུག་ཟེར་ན་ཐལ་བ་གྱུར་མཁན་ནི་རིགས་གཅིག་འདུག་ཟེར་ཏེ་ནོག་ད་ང་དང་ལ་དྭགས་སྔོན་ལ་གྱེན་ན་ཐལ་བ་གྱུར་མཁན་ནི་ང་དང་ཤི་སྟེ་སྟིང་ན་ང་དང་གཟུགས་པོ་ཅི་ཡ་གྱུར་ནོག་ཟེར་ན་ཐལ་བ་གྱུར་ནོག་ཡང་རིགས་གཅིག་ཅོ་ལུགས་ཅོ་སྟངས་གཅིག་ཡང་ཡུལ་ཁ་ཅིག་གི་ལུགས་སྲོལ་ལ་ནི་རི་སྐམ་པོ་ཨ་ག་མི་མེད་ལུང་སྟོང་ཨ་ག་གནམ་གཤིས་མཐོན་པོ་ཨ་ཁྱེར་ཏེ་རླུང་པོ་དང་ཉི་མ་ཕོག་སྟེ་སྐམས་ཏེ་སྐམས་ཏེ་མཐར་མེད་ན་དེ་ན་ད་རུས་པ་མེད་ནི་ཅང་མེད་མཁན་ཅིག་ཁོ་ན་སྐམས་ཏེ་ཨ་ཟུག་ཆ་རུག་ཟེར་ནོག་ ད་དེའོ་ཁེ་ཏེ་ན་ང་ཏང་མང་པོ་མཐོང་སྟེ་དོ་ན་ང་ཏང་མི་ད་ང་ཏང་ལ་དྭགས་ལ་དེ་ཟུག་ཅོ་ཡ་མེད་ནོག། ཡིན་ནའང་སྔན་མ་ཁེ་ཏེ་ན་ང་ཏང་དེ་བུང་བུའི་རོ་འཕང་ས་ཟེར་ར་ཙོགས་དེ་ན་ཙོགས་ལ་དེ་བ་ལང་ཅི་དང་ཤི་དེ་ན་རོ་འཕང་ས་ཅི་དང་ཡང་ཨ་ཟུག་རེ་འཕང་ཨན་པོ་ཅིག་བན་ཆེ་ཁོ་རང་ཁོ་རང་སྐམས་ཏེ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 ་ཅང་མེད་མཁན་གྱུར་འདུག་ག་ལེ། སྐྱོད་ད་ལེ་མཐར་སྐམ། མཐར་བྲུལ་ཞིང་ཟེར་པོ་ཅིག་ཡང་རིགས་གཅིག་ག་ནི་འོ་དེ་ནི་ཡང་འོ་དེ་དེ་ཟུག་ག་ས་སྐྱ་དེ་ཟུག་ག་འཕངས་ཏེ་ཐ་མ་ཐ་མ་བྲུལ་བ་ཟེར་ན་ང་ཏང་རུལ་བའི་དོན་ཡིན་ནོག་ཧ་ལེ། རུལ་ཟེར་མཁན་པོ་ན་བྲུལ་ཟེར་མཁན་པོ་ཁེ་ཏེ་ང་ཏང་ཙོགས་མདོར་བསྡུ་ན་ཡང་རིགས་གཅིག་ག་ནི་ཐ་མར་འོ་རུལ་ཏེ་འབུ་ཚིགས་བཏབ་བཅུག་སྟེ་འབུ་ཚིགས་ཀྱིས་ཟོས་ཏེ་ཡང་ཁོ་རང་ཅང་མེད་མཁན་ཅིག་ཆ་ཆ་ཞིག་ལུགས་སྲོལ་ཅིག་འདུག་ཟེར་དང་སོང་པ་སང་ད་དོན་དག་དངོས་པོའི་གནས་ཚུལ་ལ་ཅི་ཟེར་དང་ང་ཏང་གཟུགས་པོ་ཁེ་ཏེ་ན་ཞག་ཞིག་ནི་ཡང་མེད་ན་ནི་ཐལ་བ་གྱུར་ཆ་ཞིག་ཡིན་ནོག། ཡང་མེད་ན་ནི་སྐམས་ཏེ་སྐམས་ཏེ་ཁོ་རང་སྐམ་པོ་གྱུར་ཆ་ཞིག་ཡིན་ནོག། ཡང་མེད་ན་ནི་རུལ་ཏེ་རུལ་ཏེ་འབུ་ཚིགས་བཏབ་སྟེ་རུལ་བ་གྱུར་ཆ་ཞིག་ཡིན་ནོག། སོང་ཧ་ལེ། མཐར་རུལ། ད་དེ་ན་ཙོགས་ལ་ཧ་ལེ་དེ་ནས་ཡང་ལུས་དེ་ང་ཏང་སྙིང་པོ་མེད་པ་ནོག་ཟེར་ཆ་སི་ཡང་ཅི་ནོག་ཟེར་ན་ཡང་རིགས་གཅིག་ག་ནི་ཅི་ཡ་ནོག་ཟེར་ན་ང་ཏང་དཔེར་ན་བོད་ཀུན་ལ་ཁེ་ཏེ་ན་ལག་ན་ང་ཏང་བྱ་རྒོད་ལ་བཏང་ཆ་སི་ལུགས་སྲོལ་ཡོད་པ་སང་ན་ང་ཏང་གཏུབས་ཏེ་བྱ་རྒོད་ལ་བཏང་ཨན་པོ་ཅིག་བྱ་རྒོད་དེ་ཟོས་ཏེ་བྱ་རྒོད་དེ་ཟོས་ཨན་པོ་ཅིག་ད་བྱ་རྒོད་དེ་ཁར་ཇི་གྱུར་པ་སང་ན་བྱ་རྒོད་དེ་ཁར་ཇི་མཐར་ཁེ་ཏེ་ན་བྱ་རྒོད་དེ་ཟོས་ཏེ་བྱ་རྒོད་ལ་འཇུ་བ་སང་ན་ད་ཅི་ཡ་གྱུར་ཏེ་ནོག་ཟེར་ན། བྱ་རྒོད་དེ་བྱ་སྐྱག་ག་གྱུར་ཅེས་ཡང་མེད་ན་མི་གཙང་བ་གྱུར་འདུག་ཟེར་ནོག། ད་མི་གཙང་བ་ག་ཟུག་གྱུར་འདུག་ཟེར་ན་བྱ་རྒོད་དང་འོ་ད་ཁྱི་དང་བ་ཙེ་དང་ཨི་ཟུག་གི་ཟོས་པ་སང་ན་ཁོང་གི་ཟོས་ཏེ་ན་དེ་ཐ་མའི་ཀ་ཁོང་གི་ཅི་གྱུར་ཡོད་ཀྱག། འོ་ཁྱི་ཟོས་ཏེ་ན་ནི་ཁྱི་སྐྱག་ག་གྱུར་ཡོད་ཀྱག། བ་ཙེ་ཟོས་ཏེ་ན་ནི་བ་ཙེ་སྐྱག་པ་ག་གྱུར་ཡོད་ཀྱག། བྱ་རྒོད་དེ་ཟོས་ཏེ་ན་ནི་བྱ་སྐྱག་ག་གྱུར་པ་སང་ན་ཐ་མར་འོ་མི་གཙང་བའི་རང་བཞིན་ཅན་དུ་གྱུར་མཁན་ཅིག་ཡང་འདུག་ཟེར་ཏེ། ཧ་ལེ་མི་གཙང་ཐ་མར་མི་གཙང་སྙིང་པོ་མ་མཆིས་པ་སོང་པ་སང་ན་ད་དག་ས་ང་ཏང་ཙམ་ཞིག་ལུས་པོ་རིན་ཅན་ཅོས་ན་དྲག་པོ་ཚོར་རེད་ན་ཡང་མེད་ན་ནི་ཐལ་བ་གྱུར་མཁན་ནི་རིགས་ཅིག་འདུག། ཡང་མེད་ན་ནི་སྐམས་ཏེ་སྐམས་ཏེ་རུས་པ་ཁོ་རང་མེད་ན་མེད་མཁན་ཆ་ཆའི་རིགས་ཅིག་འདུག། ཡང་མེད་ན་ནི་ཐ་མར་རུལ་ཏེ་རུལ་ཏེ་འབུ་ཚིགས་བཏབ་སྟེ་ཅང་མེད་མཁན་ཡང་མེད་ན་ནི་འོ་དེ་ནི་བྱ་རྒོད་དང་ཁྱི་དང་བ་ཙེ་ལ་སོགས་པ་ཟོས་ཏེ་ཁོང་ངི་དེ་ནི་མི་གཙང་བའམ་འོ་ཁོང་ངི་བཙོག་པོ་གྱུར་ཆ་སི་རྒྱུ་ཞིག་འདུག་གྱུར་འདུག་ཟེར། མཆིས་པར། རྣམ་པར་འཇིག་དེངས་མྱགས་པར་འགྱུར་བ་སྟེ། ད་རྣམ་པར་འཇིག་དེངས་མྱགས་པར་འགྱུར་བ་སྟེ་ཟེར་པོ་ཅིག་ཡང་མེད་ན་ནི་ཧ་ལེ་ད་ང་ཏང་དེ་བས་ང་ཏང་གཟུགས་པོ་འདི་སྙིང་པོ་མ་མཆིས་པ་ཡིན་ནོག་ཟེར་པོ་ད་སྙིང་པོ་མེད་པ་ནོག། དུས་ལ་ང་ཏང་ཆགས་ཞེན་ཅོ་རིན་ཅིག་ཅང་མི་ནུག་ཟེར་ཏེ་ནོག། ཧ་ལེ་མ་མཆིས་ཏེ་ག་རེ་ཟེར་འདུག་ག་ན་ང་ཏང་ད་མེ་ཡ་སྲེགས་ཏེ་ཟེར་ན་ཡང་རྣམ་པར་འཇིག་པ་ཟེར་ན་ཡང་མེད་མཁན་ཆ་ཆས། ཧ་ལེ་རླུང་དང་ཉི་མས་ཡང་སྐམས་ཏེ་མེད་མཁན་ཆ་ཆས། ཆུ་ནང་སོང་སྟེ་རུལ་ཏེ་མེད་མཁན་ཆ་ཆས། འོ་དེ་ནི་སྲོག་ཆགས་ཟོས་ཏེ་མི་གཙང་བའི་རང་བཞིན་ཅན་དུ་གྱུར་ཏེ་མཐར་ག་ཁེ་ཏེ་ན་ད་རྣམ་པར་འཇིག་པས་ད་རྣམ་པར་ག་ཟུག་གི་འཇིག་འདུག་ཟེར་ན། ད་ཅི་ང་ལ་ཞུ་ས་ཐལ་བ་ག་ཟུག་གི་གྱུར་འདུག་ཟེར་ན་མེ་ཡ་སྲེགས་ཏེ་ཐལ་བ་གྱུར་འདུག། རླུང་དང་ཉི་མ་སྐམས་ཏེ་ག་ཅང་མེད་མཁན་ཆ་རུག། འབུ་ཚིགས་བཏབ་སྟེ་རུལ་ཏེ་ཅང་མེད་མཁན་ཆ་རུག། འོ་ཁྱི་དང་ག་ཁེ་ཏེ་ན་འོ་ད་དེ་ནི་གཅན་གཟན་ནི་ཟོས་ཏེ་ཐ་མར་མི་གཙང་བ་གྱུར་འདུག་ཟེར་པོ་རྣམ་པར་འཇིག། དེངས་མྱགས་པར་འགྱུར་བ་སྟེ། འོ་ད་དེངས་པ་ཟེར་ན་སྐམས་པ། མྱགས་པར་འགྱུར་བ་ཟེར་ན་རུལ་བ་སོང་སྟེ། སོ་སོ་དགེ་ཆོས་ཅན་དུ་མཁྱེན་པར་མཛོད། འོ་ཐ་མ་ཐ་མ་འོ་ད་ང་ཏང་གཟུགས་པོ་རྐང་པ་རྐང་པ་ལག་པ་ལག་པ་ག་འཁོར་དང་མགོ་མགོ་དེ་ཟུག་སོ་སོ་དུམ་བུ་དུམ་བུ་སོང་སྟེ་མེད་མཁན་ཆ་ཆས། གྱེས་པ་ཟེར་ན་ང་ཏང་སོ་སོར་གྱེས་པ་ཟེར་ན་སོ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 ང་སྟེ། དཔེར་ན་ད་ང་ཏང་རུས་པ་ཡིན་ན་དག་ས་ང་ཏང་རུས་པ་ཁེ་ཏེ་ན་ཚང་མ་ཇོན་བཅོས་ཏེ་ཚང་མ་འཛོམས་ཏེ་ཡོད་ཀྱག། ད་ཐ་མ་ཐ་མ་ལག་པའི་རུས་པ་ཁོ་རང་སོ་སོ། རྐང་པའི་རུས་པ་ཁོ་རང་སོ་སོ། མགོའི་རུས་པ་ཁོ་རང་སོ་སོ། མཛུ་གུའི་རུས་པ་ཁོ་རང་སོ་སོ། སོ་སོ་ག་གྱེས་པའམ་སོ་སོར་ཆ་རུག་ཟེར་དང་། ད་དེ་ན་ཙོགས་ལ་ལུས་ཀྱི་ཡན་ལག་ཐམས་ཅད་ཀྱང་སོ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 ར་གྱེས་ཏེ་མེད་མཁན་ཆ་རུག་ཟེར། སོང་པ་སང་ན་ད་དེ་ཀ་ན་འོ་དེ་ཡིན་པ་མཁྱེན་པར་མཛོད་ཟེར་པོ་འོ་དེ་ཡིན་པ་ཤེས་ཞུ་ག་མཛད་ཟེར། གལ་ཏེ་དེ་ཡིན་པ་ཀ་ང་ཏང་ཤེས་ན་ཅི་ཆད་ཀྱག་ཟེར་ན་དེ་ན་ང་ཏང་ལུས་མི་རྟག་པ་ཡིན་པ་བསམ་བློ་འཁོར་རན་པོ་ཅིག། ང་ཏང་འཆི་བ་མི་རྟག་པ་དྲན་པ་སང་ན་ད་སྡིག་པ་མི་དགེ་བའི་ལས་ཚེ་འདི་གཅིག་པོ་ལ་ཞེན་ཏེ་ཚེ་འདི་དོན་དག་གཅིག་པོ་སྒྲུབ་ཅེས་སི་ལས་གཅིག་པོ་མ་ཅོ་བ་ཚེ་རབས་ཕྱི་མ་རྣམས་སུ་ཡང་ཕན་ཅེས་སི་ལས་དཀར་པོ་དགེ་བའི་ཆོས་ལ་བརྩོན་ཉན་ན་ནོག། བརྩོན་ཐུབ་པ་ནོག་ཟེར་དོ། གལ་ཏེ་དེ་ཟུག་ཞིག་སེམས་ནང་ལ་མ་འཁོར་ན་ནི་ང་ཏང་དཀར་པོ་དགེ་བའི་ཆོས་ལ་བརྩོན་ན་མ་ནོག་ཟེར་ཏེ་ནོག། ད་དེ་མ་བརྩོན་མཁན་པོ་ཁེ་ཏེ་ན་ག་ཁེ་ཏེ་ན་དག་ས་ང་ཏང་འདི་ན་ཤོ་ལོ་ཀ་འདི་ན་ཁེ་ཏེ་ན་བཅོམ་ལྡན་འདས་ཀྱིས་དེ་ནས་མདོའི་ནང་ཁེ་ཏེ་ན་ཅི་གསུངས་སོ་ནོག། བཅོམ་ལྡན་འདས་ཀྱིས་དགེ་སློང་དག། འཆི་ཞིང་དུས་ལ་འདས་པའི་ལུས། ཉེ་དུ་རྣམས་ཀྱིས་མེས་བསྲེགས་པའམ། འོ་ད་ང་ཏང་ཤི་ཚེ་ཤི་སྟེ་སྟིང་ན་ནི་ང་ཏང་གཟུགས་པོ་ཁེ་ཏེ་ན་རང་གཉེན་དྲུང་པོ་ཚང་མ་མེ་ཡ་བསྲེགས་འདུག་ཟེར་ཏེ་ནོག། ཆུར་བསྐྱུར་བའམ་ཡང་མིན་ན་རིགས་ཤིག་གིས་ནི་ཆུ་ནང་འཕངས་འདུག་ཟེར་ཏེ་ནོག། ས་འོག་ཏུ་འཇུག་པར་བྱེད་ཅིང་ཟེར། ཡང་མེད་ན་རིགས་གཅིག་གིས་ནི་སའི་ནང་བཀབ་འདུག་ཟེར་དང་། ཡང་ན་རླུང་དང་ཉི་མ་དག་གིས་སྐེམ་པར་འགྱུར། ཡང་མེད་ན་ནི་རླུང་པོ་བཏང་སྟེ་རི་མཐོན་པོ་ཁྱེར་ཏེ་སྐམ་བཅུག་འདུག། ཉི་མ་བཏང་སྟེ་སྐམ་སྟེ་མདོར་བསྡུ་ན་རི་མི་མེད་ལུང་སྟོང་ཨི་ཟུག་ག་ཁྱེར་ཏེ་སྐམ་སྟེ་ཅང་མེད་མཁན་ཆ་རུག། ཡང་ན་དུད་འགྲོའི་སྐྱེ་གནས་སུ་གཏོགས་པའི་སྲོག་ཆགས་སྣ་ཚོགས་ཀྱིས་ཟ་བར་གྱུར་ཏོ། ཡང་མེད་ན་འོ་དུད་འགྲོའི་སྐྱེ་གནས་སུ་གཏོགས་པ་ང་དང་བྱ་རྒོད་དང་གཅན་གཟན་ལ་སོགས་པས་ཟོས་ཏེ་ཐ་མར་མི་གཙང་བའི་རང་བཞིན་དུ་གྱུར་འདུག་གསུངས་པ་སང་ན་ད་ང་དང་གཟུགས་པོ་འདི་ལ་ཆགས་ཞེན་བཅོ་རན་ཅིག་ཅང་མི་ནུག། གཟུགས་པོ་ཐ་མ་ནི་འོ་ཟུག་ཞིག་འགྱུར་ཅེས་སི་རང་བཞིན་ཅིག་ཨིན་ནོག་ཟེར་མཁན་པོ་ཁེ་ཏེ་ན་བཅོམ་ལྡན་འདས་ཀྱིས་མདོ་ཁོ་རའི་ནང་གསུངས་ཏེ་འདུག་ག་ལེ། མདོ་ཁེ་ཏེ་ན་ད་དག་ས་མདོ་ནོག་ཧ་ལེ། དགེ་སློང་དག། ཤི་ཞིང་དུས་ལས་འདས་པའི་ལུས་འདི་ཉེ་དུ་རྣམས་ཀྱིས་མེ་ཡ་བསྲེགས་པ་དང་ཆུར་བསྐྱུར་བ་དང་ས་འོག་ཏུ་འཇུག་པར་བྱེད་ཅིང་ཡང་ན་རླུང་དང་ཉི་མ་དག་གིས་སྐེམ་པར་གྱུར་ཏོ། ཡང་ན་དུད་འགྲོའི་སྐྱེ་གནས་སུ་གཏོགས་པའི་སྲོག་ཆགས་སྣ་ཚོགས་ཀྱིས་ཟ་བར་གྱུར་ཏོ་ཟེར་ཏེ་གསུངས་ཏེ་འདུག་ག་ལེ། འོ་ད་གསུངས་པ་སང་ན་བདེན་པ་ང་དང་གཟུགས་པོ་མདང་ནང་གསུངས་ཏེ་ནོག། དེ་ནས་ག་ང་དང་སྡུག་བསྔལ་ཟུར་མོ་ཡོང་ཅེས་སི་ཨ་ཟུག་རང་བཞིན་ཅན་ཅིག་ཨིན་ནོག། མཐར་རྒ་ཤ་ཞིག་གི་རང་བཞིན་ཅན་ཅིག་ཨིན་ནོག། འོ་དེ་ནས་མཐར་མེ་ཡ་བསྲེག་ཅེས་ཞིག་གི་རང་བཞིན་ཅན་ཅིག་ཨིན་ནོག་ཟེར་པ་སང་ན་འོ་དེ་ཀ་ན་ད་ང་དང་ལུས་ལ་ཆགས་ཞེན་མ་བཅོ་ཟེར་ཏེ། ད་དེ་ཀ་སྔར་དེ་ནས་ག་ང་དང་བོད་ལ་མི་ཞིག་ག་མཛེ་ནད་ཡོངས་ཏོག་ལེ། ད་སྔན་མ་མཛེ་ནད་ཡོང་ངན་པོ་ཅིག་མཛེ་ནད་པོ་ཁེ་ཏེ་ན་ཅིག་ཡོངས་པ་ན་ཕར་ལ་ཤིས་ཏེ་མི་ནི་དེ་དུས་དེ་འོ་དེ་ཙ་ན་སྨན་ཅི་དང་ཅང་བིངས་ཏེ་མེད་པ་སང་ན་ད་མཛེ་ནད་ཟེར་རན་པོ་ཁེ་ཅིག་ང་དང་འགོས་ནད་ཅིག་ཨིན་ནོག། ཡང་མེད་ན་སྦྱར་ནད་ཅིག་ཨིན་ནོག་ལེ། ཅིག་ག་ཡོང་ངན་པོ་ཅིག་དེ་ནས་དེ་མི་མང་པོ་ལ་སྦྱར་ཡོད་པ་སང་ན་ག་མཛེ་ནད་ཡོང་མཁན་ནི་མི་ངུན་ཁེ་ཏེ་ན་ང་དང་དུས་རྒྱུན་ན་མི་མང་སི་ཁྲོད་འདུག་མ་བཅུག་ག། མཛེ་ནད་ཁོ་རང་ཡོང་མཁན་ནི་ཁྲོད་ཨ་ག་སྐྱལ་ཏེ་མི་ནི་ཁོ་ལགས་ཁ་མེད་ཀྱག་ལེ། ཁོ་སྨན་བཅོས་དང་དེ་ཟུག་ཅང་མེད་པ་སང་ན། ག་ཡུལ་ཅིག་གི་ནང་ཁོ་རང་གྲོང་པ་ག་ནང་ཁང་པ་ཡོད་མཁན་ས་ཞིང་རྡོ་སྐྱེད་ཡོད་མཁན་སྒོ་ལྕང་ལག་ཚུགས་ཡོད་མཁན་ནི་མི་ཞིག་གྲོང་པའི་ཨ་བ་ལེ་ཞིག་ཁོ་མཛེ་ནད་ཡོངས་པ་སང་ན་ད་ཁོ་རའི་ཡུལ་ན་ཕིངས་ཏེ་ནང་མི་ཚང་མ་ན་སུ་ན་མཉམ་པོ་ཨ་ཟུག་ཆ་འདུག་མ་བཅུག་ག། མཛེ་ནད་ཡོངས་སེ་མཛེ་ནད་ཀྱི་ཁྱུ་ནང་ཧ་ལེ་ཡང་མེད་ན་མཛེ་ནད་ཡོངས་སེ་ནད་པ་ཚང་མའི་ཁྲོད་ཁྱེར་བ་སང་ན། ད་འོ་དོ་ཁེ་ཏེ་ན་མཛེ་ནད་ཡོངས་སེ་ནད་པ་བོར་ཙ་བ་ཁེ་ཏེ་ན་མི་སུའང་དེ་ན་ཁར་ཇི་ཅི་དང་ཡང་ཅི་དང་ཁྱོངས་སེ་མེད་སུའང་མི་ཐོས་ས་ཨ་རི་གོ་ཡ་ག་ཁོང་འོ་དོ་མཛེ་ནད་ཅན་ཚང་མ་འདུག་སེ་གི་སྣ་ཞིག་རི་འོ་ཟུག་ཞིག་བཅོས་ཏེ་ཡོད་པ་སང་ན། ད་ཁོ་ཤི་ཆ་ལ་ནི་གཏན་འཁེལ། ད་ཁོ་རང་མཛེ་ནད་ཡོངས་སེ་ག་ནད་པ་ཚང་མའི་ཁྲོད་ཐོང་པ་སང་ན་ཞག་ཞིག་གི་ཞག་ཞིག་ན་ཁོའི་དག་སེ་མཛེ་ནད་ཡོད་སེ་མི་ངུན་འདུག་ག་ནི་རི་གོ་ཨ་ཁོ་སོང་པ་སང་ན་ཨ་ཡོག་པོ་ན་ཁོ་རའི་ཡུལ་ནང་ཁང་པ་ནང་སྒོ་ལྕང་ལག་ཚུགས་ནང་དེ་ཚང་མ་ཐོང་ངན་པོ་ཅིག། ད་ཁོ་ཨ་ཐོང་པ་སང་ན་ད་ཁོས་ད་ང་རང་ནི་སྔ་ཕྱི་མ་གཏོགས་ཤི་ཆ་ཟིན་ནོག་བསམ་པ་སང་ན་ད་དེའི་སྔན་ལ་ཁོས་དེ་དོན་དག་ག་ལས་མང་པོ་བཅོས་ཏེ་ཡོད་ཀྱག། དེ་དོན་དག་ག་མི་འཛིང་མོ་བཏང་སྟེ་དེ་རང་ཡང་མི་ཚེ་ཡོད་ཀ་ནས་དེ་དུས་ཚོད་ཚང་མ་སྦ་སྟེ་བརྩོན་ཏེ་དེ་དོན་དག་ག་བཅོས་ཏེ་ཡོད་པ་སང་ན་ད་ཁོ་ཤི་ཆ་ནི་གཏན་འཁེལ་མཛེ་ནད་ནི་ཕོག་ཚར་པ་སང་ན་ད་ཁོའི་རི་གོ་ཨ་སོང་སྟེ་ད་དེ་སྔོན་ལ་རྫ་སང་མ་ཆགས་ས་ཁོའི་ལུས་བཏང་སྟེ་འདུག་ག་ལེ། འོ་ད་ལུས་ནང་ང་ཁེ་ཏེ་ན་ཅི་འདུག་ཟེར་ཁོས་ཅི་བཏང་སྟོག་ཟེར་ན། གྲོང་ལ་གྲོང་ཐག་ཆོད་ཀྱི་མི། རྒྱལ་པོ་མཐོང་ཡང་དགའ་རྒྱུ་མེད་ཟེར་ཏེ། ཧ་ལེ་ད་ང་རི་ག་ཁེ་ཏེ་ན་གྲོང་པ་ཁྱིམ་མཚེས་ཁང་པ་ནང་ཁང་པ་ཚང་མ་ལ་འོ་ད་སེམས་ཐག་ཆོད་ཚར་ཀ་ནི་མི་ཡ་ངའི་གྲོང་པའི་ས་གྲོང་པ་ནང་དེ་ཁྱིམ་མཚེས་ནང་གཉེན་དྲུང་ཚང་མ་མཐོང་ན་ཡང་འོ་ད་དེ་སྔོན་ལ་ང་ཆགས་ཞེན་མེད་ན་ད་ང་ཁོ་ཐག་ཆོད་དེ་མེད་ན་ཟེར་ཏེ་འདུག་ག་ལེ། ཧ་ལེ་ད་དེ་ན་ཙོགས་ལ་ཞིང་ལ་ཨ་ལ་རྒྱས་པ་མཐོང་ཡང་ཅི་རོ་གྲོང་ལ་གྲོང་ཐག་ཆོད་པའི་མི། རྒྱས་པ་མཐོང་ཡང་དགའ་རྒྱུ་མེད། ཞིང་ལ་ཁོ་ཐག་ཆོད་པའི་མི། གང་བུ་མཐོང་ཡང་དགའ་རྒྱུ་མེད། འོ་ད་ཞིང་ཁང་པ་ངུན་ལ་ཡང་ག་ཁོ་ཐག་ཆོད་ད་སེམས་ཐག་ཆོད་ཀ་ནི་མི་ཞིང་ཁང་པ་མཐོང་ན་སེམས་ནང་ལ་དགའ་སྣང་དང་སྤྲོ་སྣང་ཅང་སྐྱེ་ཡ་མེད་ན་ཟེར་ཏེ་ནོག་ད། ཧ་ད་ཤེས་ལ་ཁོ་ཐག་ཆོད་པའི་མི། ཉེ་དུ་མཐོང་ཡང་དགའ་རྒྱུ་མེད། འོ་ད་རང་ཡི་མཛའ་བོ་ངོ་ཤེས་གཉེན་དྲུང་པོ་ཚང་མ་ལ་ཁོ་ཐག་ཆོད་ཚར་ཀ་ནི་མི་ད་གཉེན་དྲུང་པོ་ནང་མཛའ་བོ་ངོ་ཤེས་མཐོང་ན་ཡང་དེ་ལ་ཅང་སེམས་པ་ཐད་ཆ་ཞིག་ཅང་ཡོང་ང་མེད་ན་ཟེར་འདུག་ག་ལེ། རྟ་ལ་ཁོ་ཐག་ཆོད་པའི་མི། རྐྱང་རྒོད་མཐོང་ཡང་དགའ་རྒྱུ་མེད། འོ་དེ་ནི་རྟ་ལ་ད་སེམས་ནང་ལ་སེམས་ཐག་ཆོད་རྟ་ཁོ་ཐག་ཆོད་པའི་མི་ཁེ་ཏེ་ན་ད་རྟ་ཡི་བདེན་པ་དེ་ནི་ག་ཁེ་ཏེ་ན་ཧ་ལེ་རྟ་ཁེ་ཏེ་ན་ད་རྟའི་ནང་ག་དྲག་པོ་ཧ་ལེ་ག་ཁེ་ཏེ་ན་རྐྱང་རྒོད་མཐོང་ཡང་དགའ་རྒྱུ་མེད་ཟེར་ཏེ། འོ་ད་ཅི་ཡ་ཟེར་ན་ཁོ་སེམས་པ་སེམས་ཐག་ད་ང་ཤི་ཆ་གཏན་འཁེལ་ཏེ་ནོག། ང་མཛེ་ནད་ཕོག་ཚར་ཏེ་ནོག་ཟེར་པ་སང་ན་འོ་ད་འོ་ང་དང་འོ་ད་དེ་ཟུག་མེད་ན་ཡང་འོ་ད་རང་ཡིན་དེ་ནི་ག་ཁེ་ཏེ་ན་ནང་ཁང་པ་ས་ཞིང་རྡོ་ཁྱེར་འོ་དེ་ཙོགས་ལ་མང་སྟེ་ཡང་སེམས་པ་མང་སྟེ་ཡང་ཆགས་ཏེ་འདུག་ན་ང་དང་ཆོས་ཅོ་ཅེས་པོ་ཡིད་དུ་ཡོང་ང་མེད་ཀྱག། ཆོས་ཅོ་ཅེས་པོ་ང་དང་དེ་ན་བརྗེད་ཆེད་ཀྱག་ད། ག་ཚོང་ང་རྒྱུ་ནོར་ལོངས་སྤྱོད་ལ་ཆགས། རྒྱུ་ནོར་ལོངས་སྤྱོད་ལ་ཆགས་ཏེ་ན་དེ་ཀ་ན་རྒྱུ་ནོར་ཡོང་ཅེས་སི་ཚོང་ལས་དང་ཞིང་ལས་ལ་བརྩོན་མཁན་ནི་མིས་ཁེ་ཏེ་ན། དེ་ན་རྒྱུ་ནོར་ཅོ་ཅེས་སི་བསམ་བློ་ཁོ་རང་ཤུགས་ཆེན་པོ་ནང་ཆེ་སེ་ནང་ཆེ་སེ་སོང་སྟེ་ན་འོ་ད་ཆོས་ཅོ་ཅེས་པོ་པད་བརྗེད་ཆེད་ཀྱག། འོ་ད་དེ་ན་ཙོགས་ལ་ག་རང་གཉེན་དྲུང་པོ་ལ་ཡང་མེན་རང་ཚ་བོ་ཚ་མོ་གུན་ལ་རྒྱལ་ལ་ཅོ་དགོས་ཤེས་འདུག། དེ་ན་གཅིག་པོ་ཆགས་ཏེ་ཡོད་མཁན་པོ་ཙ་དེ་ན་ཚ་བོ་ཚ་མོ་ནང་རང་ཕྲུ་གུ་གུན་ལ་རྒྱལ་ལ་ཅོ་ཅེས་ན་ཁོང་གི་དོན་དག་ལས་ཅོ་ཅེས་པོ་མ་གཏོགས་ཡང་ཚང་མ་ཡིད་དུ་མེད་པ་ཆོས་ཅོ་ཅེས་པོ་ང་ཏང་བརྗེད་ཆེད་ཀྱག། འོ་ད་དེ་ན་ཙོགས་ལ་ག་ཁང་པ་དང་ཡང་མེན་ན་ནི་ང་ཏང་ས་ལེ་ཅིག་ཁང་པ་ཟེར་ར་ཙོགས་ག་རི་ཟེར་ར་ཙོགས་འོ་དེ་གུན་ལ་སེམས་པ་ཆགས་མཁན་ནི་མི་ནི་སོ་ཏེ་ང་ཁང་པ་དྲག་པོ་ག་ཟུག་ཅིག་ཅོ་ཉན་ནོག། ཁང་པ་བདེ་མོ་ག་ཟུག་ཅིག་ཅོ་ཉན་ནོག། ཁང་པའི་ནང་གི་ཅ་ལག་གུན་ག་ཟུག་ཅིག་ཅོ་ཉན་ནོག། དེ་ན་བསམ་བློ་འཁོར་ཅེས་དེ་ན་གྲ་སྒྲིག་མ་གཏོགས་ཆོས་ཅོ་ཅེས་པོ་པད་བརྗེད་ཆེད་ཀྱག། ད་དེ་ན་ཙོགས་ལ་ང་མིང་ཆེན་མོ་ཞིག་ག་ཟུག་གི་ཡོང་དགོས་ཤ་རག། ང་དཔོན་པོ་ཆེན་མོ་ཞིག་ག་ཟུག་གི་ལྡན་དགོས་ཤ་རག་ཟེར་མཁན་ནི་མི་གུན་ནི་སྐད་དེ་ན་དེ་ན་དཔོན་པོ་ཆེན་མོ་ཐོབ་ཅེས་ད་རུང་ཌི་སི་ཐོབ་སྟེ་ཡོད་ན་ད་རུང་དོ་བ་སང་ཆེ་བ། ད་དེ་བོ་ཐོབ་སྟེ་ཡོད་ན་དོ་བ་སང་ཆེ་བ། དེ་མི་ཚེ་གོམ་དོ་ཁེ་ཏེ་ན་གཅིག་ན་ཆེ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 ་ཟག་སིན་ཟག་སིན་ཟག་སིན་སོང་སྟེ་འོ་དེ་དེ་ན་བསམ་བློ་མ་གཏོགས་འོ་ད་ཆོས་ཅོ་ཅེས་ནང་དེ་ཚང་མ་ཛ་སང་ཡིད་དུ་མེད་པ་སང་ན་ད་ཁོ་རང་ཀུར་སི་མཐོན་པོའམ་དཔོན་པོ་ཆེན་པོའི་གོ་གནས་ལ་ཆགས་ཏེ་ཡོད་པ་སང་ན་དེ་དོན་དག་ཅིག་མགོ་སྐོར་བཏང་ན་ཉན་ནོག་ག། རྫུན་བཏང་སྟེ་ཉན་ནོག་ག། གཞན་ལ་པེ་ལེ་འཁྲབ་སྟེ་ཉན་ནོག་ག། གཞན་ལ་ཁར་ཇི་དོན་ཏང་ཅི་དོན་བཏང་སྟེ་ཉན་ནོག་ག། འོ་ཁོང་ང་ཁར་དེ་མོ་བཤད་དེ་ཉན་ནོག་ག། གང་ཕྱིར་ཁོ་རང་གིས་ང་དཔོན་པོ་ཆེ་ཡ་ནང་ཆེ་ཡ་ཆེ་ཡ་ནང་ཆེ་ཡ་ཆེ་ཡ་ནང་ཆེ་ཡ་ནམ་ཞིག་ཐོབ་བོ་ག་ཟུག་གི་ཐོབ་པ་བསམ་བློ་མ་གཏོགས་ཅང་མེད་པ་སང་དེ་ནའང་ཆོས་པོ་ཁེ་ཏེ་ན་པད་བརྗེད་ཆེད་ཀྱག་ད། འོ་བདེན་པ་ག་དེ་ན་ཁེ་ཏེ་ན་ད་ཁོ་བསམ་རྒྱུ་དྲན་རྒྱུ་ཁོ་ན་དེ་ན་མཚན་ཉི་མ་ཚང་མ་དེ་ན་ལ་ཞིག་དང་དེ་ནས་ན་བསམ་བློ་མ་གཏོགས་ཅང་ན་འདུག་ཉན་མ་སོང་པ་སང་ན་འོ་ད་ང་ཏང་འཇིག་རྟེན་འདི་ལུས་ལ་ཆགས་ཏེ་དེ་རིང་གཙོ་བོ་ཁེ་ཏེ་ན་ལུས་ལ་མ་ཆགས་གསུངས་ཏེ་རང་ལུས་ལ་མང་པོ་ཆགས་ན་དེ་ཀ་ན་ང་ཏང་སྐྱོན་རྒྱབ་པ་ནོག་གསུངས་ཏེ་རང་། དེ་ན་ཙོགས་ལ་དེ་ནས་སྔར་ཁེ་ཏེ་ན་ང་ཏང་ཡང་རུང་ཞིག་ཙོགས་ཤིག་ཡོང་འདུག་ག་ལེ། ག་བུ་མོ་ཞིག་ཁེ་ཏེ་ན་ཁོ་རང་གཟུགས་པོ་ཧ་ཅང་མཛེས་པོ་ཡོད་པ་སང་ན་ཧ་ཅང་མཛེས་པོ་ཡོད་པ་སང་ན་མ་ན་ཉིན་མཚན་དུས་དྲུག་ཚང་མ་མེ་ལོང་བ་རྐྱང་བསྟན་གྱི་ཁོ་རང་གཟུགས་པོ་ཁོ་རང་ཅོ་མ་ཚར་ར་ཅོ་མ་ཚར་ར་ཅོ་མ་ཚར་ར་འདུག་པ་སང་ན། ད་ཁོས་མ་ན་མ་ན་ད་དུས་ཚོད་ཡོད་ཚད་ཐམས་ཅད་ཁོ་རང་གཟུགས་པོ་ལ་དཀར་པོ་སེར་པོ་དམར་པོ་བཅུག་ཅེས་དེ་ན་ཙོགས་ལ་གོན་ལག་ག་ཟུག་ཞིག་དེ་ཡང་འདི་གོན་ལག་པོ་མ་འགྲིག་ག་ཡང་གོན་ལག་ཅིག་གྱོང་། ཡང་དེ་གོན་ལག་པོ་མ་འགྲིག་ག་ཡང་དེ་གོན་ལག་པོ་གྱོང་། ད་དེ་ནས་དེ་ན་སྐྲ་བཅོས་ཏེ་མ་འགྲིག་གཟུགས་པོ་བཅོས་ཏེ་མ་འགྲིག་འོ་ཞག་ཞིག་ན་ཞག་ཞིག་ཁོ་རང་ད་ག་གཞོན་ནུའི་དུས་ལ་ཡང་ན་གཞོན་ནུ་ལོ་བན་ཅིག་རྒས་སང་མ་ན་མང་སྟེ་མ་རྒས་ས་ཁོ་རང་གཟུགས་པོ་ལ་ཆགས་ཏེ་ཤི་ཀྱག་ག་ལེ། ཤི་བ་སང་ན་ད་དེ་ཙ་ན་ཁེ་ཏེ་ན་ཁོང་འོ་དེ་གཟུགས་པོ་ཁེ་ཏེ་ན། རྒྱ་ཨ་ཟུག་གཙང་པོའི་མཐའ་མའི་ཙོགས་ཤིག་དེ་ཟུག་ཤིག་ག་ད་ཕང་ང་ཁྱེར་ཏེ་ཁོ་རང་ལུགས་སྲོལ་ཡོད་པ་སང་ཕང་ང་ཁྱེར་པ་སང་ན་འོ་དེ་ཀ་ན་ད་ཁོ་རང་སེམས་པ་ནས་བིངས་ཏེ་སོང་སྟེ་ཆགས་སེམས་ཁོ་རི་ནང་མེད། ད་ཁོ་ཤི་བ་སང་ན་ཁོ་རྣམ་པར་ཤེས་པ་བིངས་ཏེ་ཆགས་འོས་པ་སང་ན་ཡང་དེ་ན་ཁོ་རི་དེ་ན་ད་ཅི་ཤི་ཀ་ནས་རོའི་ནང་ངོ་དག་ས་ཁོ་རང་དག་ས་བུ་མོའི་སེམས་པོ་ཁེ་ཏེ་ན་ཡང་དེ་ནས་ནང་སྐྱེ་བ་ནན་ཏེ་རུལ་ཅིག་ག་ཆགས་ཏེ། ཁ་ན་བཞུགས་ཟིན་ཅིག་ཡོག་ན་བིང་ཡིན་ཅིག་ཁོ་ན་དེ་ན་ཁོ་རི་གཟུགས་པོའི་ནང་སྐོར་ར་རྒྱབ་ཀ་ནས་རུལ་ཅིག་ག་སྐྱེས་སེ་འདུག་ག་ལེ། ཅི་ཡ་ཟེར་ན་འོ་ད་དེ་ན་ཁོ་རང་གཟུགས་པོ་ལ་ཧ་ཅང་ཆགས་ཏེ་གཟུགས་པོ་མ་གཏོགས་ཡང་ཅང་བསམ་བློ་མ་འཁོར་ར་ཆོས་དགེ་བ་ཞིག་ཏོ་ད་ཨ་ཟེ་ག་བོར་འོ་ཟ་ཅས་འཐུང་ཅས་ལའང་དེ་ཙམ་ཞིག་དོ་སྣང་མེད་མཁན་ཅིག། ནང་ཁང་པའི་ལས་ཅོ་ཅས་ལའང་དེ་ཙམ་ཞིག་དོ་སྣང་མེད་མཁན་ཅིག། འོ་དེ་ན་ཙོགས་ལ་ཕ་མ་སྤུན་ཟླ་ནང་མཉམ་པོ་འབྲེལ་བ་ཅོ་ཅས་ལའང་དེ་ཙམ་ཞིག་དོ་སྣང་མེད་མཁན་ཅིག། མ་ཁོ་རི་གཟུགས་པོ་ཁོ་རང་ཅོ་མ་ཚར་ར་གཟུགས་པོ་བར་བདེ་མོའང་ཡོད་ཀྱག་ཡོད་ན་ཡང་མཛེས་པོ་ཡོད་ན་དེ་ན་ལ་ཆགས་ཏེ་འདུག་པ་སང་ན་མཐར་ཤི་དེ་ན་ཡང་དེ་ན་གཟུགས་པོའི་ནང་རུལ་ལ་སྐྱེས་ཏེ་འོ་ཟུག་གི་ལོ་རྒྱུས་ཅི་དང་ང་དང་ཕྱག་དཔེ་ཅི་དང་མང་པོའི་ནང་གསུངས་ཏེ་ཡོང་འདུག་ག་ལེ། སོང་པ་སང་ན་ང་དང་གཟུགས་པོ་ལ་ཆགས་ཞེན་ཅོ་དགོས་ས་མ་ནོག་ཟེར་མཁན་པོ་ཁེ་ཏེ་ན་བདེན་པའི་སངས་རྒྱས་སི་མདོའི་ནང་ལ་མང་པོ་གསུངས་ཏེ་འདུག་ག་ལེ། ཧ་ལེ། དེ་ན་ཙོགས་ལ་ད་ཅི་སྔན་ལ་ངས་ཞུས་པིན། བཅོམ་ལྡན་འདས་ཀྱིས་ཡང་མདོ་གཅིག་གི་ནང་ཅི་གསུངས་སེ་འདུག་ཟེར་ན། བཅོམ་ལྡན་འདས་ཀྱིས་ཧ་ལེ་དེ་ནས་ག་ཁེ་ཏེ་ན་མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ལ་མཆོད་པར་བྱས་པ་ཡིན་ནོ། འོ་ད་ང་དང་མི་རྟག་པ་ལུས་དང་སེམས་ལ་སོགས་པ་མི་རྟག་པ་བསྒོམས་ན་སངས་རྒྱས་ཐམས་ཅད་ལ་མཆོད་པ་ཕུལ་ལ་སང་ཚ་ལྷག་པ་ཡིན་ནོ་ཟེར་ཏེ། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱི་དབུགས་འབྱུང་བ་ཡིན་ནོ། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱི་ལུང་བསྟན་པ་ཡིན་ནོ། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱི་བྱིན་གྱིས་བརླབས་པ་ཡིན་ནོ། དཔེར་ན་རྗེས་རྣམས་ཀྱི་ནང་ན་བ་ལང་། ཧ་ལེ་གླང་པོ་ཆེ་རྗེས་མཆོག་ཡིན་ནོ། དེ་བཞིན་དུ་ནང་པ་སངས་རྒྱས་པའི་ཆོས་བསྒོམས་པའི་འདུ་ཤེས་ཐམས་ཅད་ཀྱི་ནང་ན་མི་རྟག་པ་བསྒོམས་པའི་འདུ་ཤེས་ཁོ་ན་མཆོག་ཡིན་ནོ་ཟེར་ཏེ་གསུངས་སེ་འདུག་ག་ལེ། ད་ཡོག་མ་ཚིགས་པོ་ཁེ་ཏེ་ན་ག་ཁེ་ཏེ་ན་ང་དང་དགེ་བཤེས་དེ་ནི་ག་པོ་ཏོ་བའི་གསུང་ཡིན་ནོག་ཧ་ལེ། སོང་པ་སང་ན་ད་དེ་ཀ་ན་ང་དང་ཅི་ཧ་གོ་ནོག་ཟེར་རན་པོ་ཅིག། འོ་ད་བདེན་པ་ཨེ་ནི་ག་ང་ཏང་འཆི་བ་མི་རྟག་པ་སྒོམ་ཅེས་པོ་ཁེ་ཏེ་ན་ནང་པ་སངས་རྒྱས་པའི་ཆོས་སི་ནང་ཨེ་ནི་མཆོག་ཏུ་གྱུར་པ་ཞིག་ཨིན་ཀྱག་ཨིན་ནོག་ཟེར་ཏེ་དེ་ནི་གསལ་པོ་བཅོས་ཏེ་གསུངས་སེ་འདུག་པ། ད་དེ་རིང་འདི་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།